ହଠାତ୍ ସାଉଣ୍ଡ ହେଲା ଏବଂ ଉଠିବାକୁ ଲାଗିଲା ରାସ୍ତା। ଦେଖିବାକୁ ଆସିଲେ ଦୂର ଦୂରାନ୍ତରୁ ଲୋକ। କିଏ ମାରିଲା ମୁଣ୍ଡିଆ ତ କିଏ କରୁଛି ଦର୍ଶନ। ହଁ ଦର୍ଶକ ବନ୍ଧୁ, କିଏ ତ ଭଗବାନ ଭାବି କରୁଛନ୍ତି ପୂଜା। ସମସ୍ତଙ୍କୁ କରିଦେଇଛି ବିସ୍ମୟ। ଏହି ଘଟଣା ଘଟିଛି ଝରିଗାଁ ବ୍ଲକ ଅନ୍ତର୍ଗତ ରତାଗଣ୍ଡିଗୁଡ଼ା ପଞ୍ଚାୟତ ଛୋଟାଗୁଡ଼ା ଗ୍ରାମରେ। ତ ହ୍ୟାଲୋ ଗାଇସ୍, ନମସ୍କାର। ଇନ୍ଦ୍ରପାତ୍ର ପର ୟୁଟ୍ୟୁବ୍ ଚ୍ୟାନେଲ୍ ଆର୍ ଗୋଟେ ନୂଆ ଭିଡ଼ିଓ ସାଙ୍ଗେ ସ୍ୱାଗତ। ତ ସାଙ୍ଗମାନେ, ମୁଇଁ ତମକେ ଦେଖେଇବି ଯେନ୍ଟା କି ଆମର ଛୋଟାଗୁଡ଼ା ଥାନେ ଗୋଟେ ଅଲୌକିକ ଘଟଣା ଘଟଲା ଅଛେ। ତ ହଠାତ୍ କିନା ଆମର ରାସ୍ତା ଉପରେ ଉଠଲା ଅଛେ, ତ ସେଟା ମୁଇଁ ଦେଖେଇବି। ତ ସାଙ୍ଗମାନେ, ଆଗେ ଆଗେ ଦେଖତେ ରହ, ତ ଭିଡ଼ିଓ ତନେ କଣ୍ଟିନ୍ୟୁ ମୁଇଁ ଦେଖାଲିନି, ତ କେନ୍ତା ହେଲା କେନ୍ତା ନାଇଁ ସବୁ କିଛି ମୁଇଁ ଦେଖେଇବି। ତ ସାଙ୍ଗମାନେ, ଦେଖି ପାରଥିବ, ଇ ଜାଗା ଲଗେ କା ଆମର ରାସ୍ତା ଫାଟଲା ଅଛେ। ତ ହଠାତ୍ ଫାଟି କରି ଉପରେ ଅଲପ ଉଠଲା ଅଛେ। ତ ମୁଇଁ ତମକେ ଭିଡ଼ିଓ କ୍ୟାପଚର୍ କରି ଦେଖେଇବି ଅଛେ। ତ ସାଙ୍ଗମାନେ, ଦେଖି ପାରଥିବ ବାସ୍, ଏଦେ ଏନ୍ତି କିଛି ହେଲା ଅଛେ। ତ ପାଖାପାଖି 1.5 ଫୁଟ ଉପରେ ଏକା ଏଟା ଉଠଲା ଅଛେ। ତ ସାଙ୍ଗମାନେ, ଆର୍ ଦେଖି ପାରଥିବ ବାସ୍, ଇ ଗାଁନେ ରହେବା ମା ବାପା, ଭାଇ ଭଉଣୀ ସବୁ ନଡ଼ିଆ, କଦଲୀ, ଅଙ୍ଗୁର କାଗେଟା ସବୁ ଆଣିକରି ଧୂପ ମିଶା ଜଳେଇ ଲେଇଛେ। ତ ସାଙ୍ଗମାନେ, ରୋଡ ଫାଟବା ଯୋଉ ଘଟଣାକେ, ଉଠବାର ଘଟଣାକେ ଶୁଣିକରି ଲଗେ ଭୟଙ୍କର ଲୋକ ଭିଡ଼ ହେଲେ ଅଛେ। ତ ଦେଖବା ଲାଗି ଦେଖି ପାରଥିବ, ସେ ଲଗେ ଭୟଙ୍କର ଦୂର ଦୂରାନ୍ତରୁ ଦର୍ଶକ ମନ ଆଇଲେ ଅଛେ ସବୁ। ତ ସାଙ୍ଗମାନେ, ଦେଖତିର ବାସ୍, ଯେନ୍ ଆମର ଇ ରୋଡ ଉଠବା ଘଟଣାକେ ଶୁନିକରି ଭୟଙ୍କର ଦୂର ଦୂରାନ୍ତରୁ ଲୋକମାନେ ସବୁ ଆଇଲେ ଅଛେ ଦେଖବା କାଛେ। ତ କିଏ ତ ନିଆରି ନିଆରି ଦେଖଲେ ରେ, କିଏ ଲଇ ଲଇ ଦେଖଲେ ରେ, ଭୟଙ୍କର ତରିକା ନି ଦେଖବେ ଅଛେ। ତ ବୋଲଲେ କାଏଁ ଏଟା କି କେବେ ନାଇଁ ଘଟିଲା ଏନ୍ତି ଅଭାବନୀୟ ଘଟଣା, ଫାର୍ଷ୍ଟ ଟାଇମ୍ ଆମର ଛୋଟାଗୁଡ଼ା ଥାନେ ଘଟଲା ଅଛେ। ତ ଫାର୍ଷ୍ଟ ସାଉଣ୍ଡ ହେଲା ବୋଲଲେ, ଆର୍ ତାର୍ ପଛେ ଯାଇକି ଧୀରେ ଧୀରେ ଏଇ ରାସ୍ତା ଉଠବାର ଷ୍ଟାର୍ଟ ହେଲା ବୋଲତେ କହେବେ ସେ ଗାଁ ଭାଇ ମାନେ ସବୁ। ଦିନ ବେଲା ରେଖା। ଏଟା ରାତି ନୁହଁ। ହେଲେ ରାତି। ଦେଓର ହୋ ନହେଲେ ଭଗବାନ ରେ ହୋ। ହଁ। ହଏ। ତ ଗୋଟେ ଚିଆ। ସେ ତମେ ଯାହା କହ ସବୁ ମାତ୍ର ଗୋଟେ ଆଏ। ହଁ, ଗୋଟେ। ନାଇଁ କି? ସାଙ୍ଗମାନେ, ଧୀରେ ଧୀରେ ବଢ଼ିବାକୁ ଲାଗିଛନ୍ତି ଦର୍ଶକ। ଦେଖୁଥିବେ, ବର୍ତ୍ତମାନ ଆସିଲେ ଏ ଗାଁରେ ବାସ କରୁଥିବା ମା ମାନେ। ହଁ ଦର୍ଶକ ବନ୍ଧୁ, ଦେଖିପାରୁଥିବେ ବାସ୍, ତ ଗାଡ଼ି ମଟର ଧରି ଧରି ଆଇଲେନି ସବୁ ଲୋକ ଦେଖବାକେ। ହଁ ସାଙ୍ଗମାନେ, ଦେଖତେ ରହ ବାସ୍, ତ ଭୟଙ୍କର ଲୋକ ଯେନ୍ଟା କି ଆମର ରାସ୍ତା ଉଠବା ଘଟଣା ଶୁଣିକରି ଭୟଙ୍କର ଲୋକ ଦେଖବାକେ ଆଇଛେ। ତ ସାଙ୍ଗମାନେ, ଦେଖି ପାରୁଥିବେ ବାସ୍, ଯେନ୍ଟା କି ଆମର ରାସ୍ତା ଉଠବା ଘଟଣା ଶୁଣିକରି ଭୟଙ୍କର ଲୋକେ କାଏବେ, ଲୋକ୍ ଧୀରେ ଧୀରେ ଭିଡ଼ ହେତେ ଯିବେ।